ए दुनिया ताकू ही खोजे जे निजକୁ ସବୁବେଳେ ଖୋଜିଥାଏ। ତେଣୁ ନିଜେ ନିଜକୁ ଆପଣମାନେ ଖୋଜିବା ପାଇଁ ଚେଷ୍ଟା କରନ୍ତୁ। ନମସ୍କାର ବନ୍ଧୁଗଣ ଆପଣମାନଙ୍କୁ ଆମ ୟୁଟ୍ୟୁବ ଚ୍ୟାନେଲକୁ ସ୍ୱାଗତ। ଆଜିର ଏ ଜ୍ୟୋତିଷ କାର୍ଯ୍ୟକ୍ରମ କୁମ୍ଭ ରାଶି ବ୍ୟକ୍ତିବିଶେଷଙ୍କ ପାଇଁ ବହୁତ ହିଁ ଖାସ୍ ହେବ। ନା ବହୁତ ମହତ୍ତ୍ୱପୂର୍ଣ୍ଣ ରହିବ, କାହିଁକି ନା ଏ ପ୍ରଶ୍ନ ଜୀବନରେ କେବେ ନା କେବେ ଆପଣଙ୍କ ମନରେ ନିହାତି ଭାବରେ ଆସିଥିବ। ହୋଇଥାଏ ଆପଣ କେବେ ଭିଡ଼ିଓ ଦେଖିନଥିବେ, ତ ଆଜି ଆମେ ସେ ବିଷୟରେ ଆପଣମାନଙ୍କୁ କହିବୁ। କୁମ୍ଭ ରାଶିର ବଚପନ, ଯବାନୀ ଆଉ ବୁଢ଼ାପଣ କିପରି ରହିଥାଏ, ଏହା ସହିତ ଯଦି କହିବା କୁମ୍ଭ ରାଶିର ବୈବାହିକ ଜୀବନ କିପରି ହୋଇଥାଏ, ତା ସହିତ ଜାଣିବା। ଏହା ସହିତ କୁମ୍ଭ ରାଶିଙ୍କ ସନ୍ତାନ କିପରି ହୋଇଥାଏ, ସନ୍ତାନ ପକ୍ଷ ବିଷୟରେ ଜାଣିବା। ତା ସହିତ କୁମ୍ଭ ରାଶିର ଟର୍ଣ୍ଣିଂ ପଏଣ୍ଟ ଅର୍ଥାତ୍ ଗୋଲ୍ଡେନ୍ ଟାଇମିଂ ପିରିୟଡ଼ କେଉଁ ସମୟରୁ କେଉଁ ସମୟ ଅବଧି ପର୍ଯ୍ୟନ୍ତ ଆରମ୍ଭ ହୋଇଥାଏ, ସେ ବିଷୟରେ ମଧ୍ୟ ଜାଣିବା। ବହୁତ ହିଁ ଖାସ୍ ରହିବ ଆଜିର ଏ ଭିଡ଼ିଓ ଜନ୍ମରାଶି ଚନ୍ଦ୍ରରାଶି ଉପରେ। ତେଣୁ ଆପଣମାନେ ସେ ଆଧାରରେ ଏ ଭିଡ଼ିଓକୁ ଦେଖନ୍ତୁ। ଏହା ସହିତ ଯଦି ଚ୍ୟାନେଲରେ ନୂଆ ଆସିଛନ୍ତି ତ ଚ୍ୟାନେଲକୁ ସବସ୍କ୍ରାଇବ୍ କରିନେବା ସହ ପାଖରେ ଆସୁଥିବା ବେଲ୍ ଆଇକନକୁ ମଧ୍ୟ କ୍ଲିକ୍ କରନ୍ତୁ, ଯାହାଦ୍ୱାରା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣଙ୍କୁ ମିଳିବ। ରାଶିଚକ୍ରରେ ଥିବା 12ଗୋଟି ରାଶିରୁ 11ତମ ରାଶି ହେଉଛନ୍ତି କୁମ୍ଭ ରାଶି, ଯାହାଙ୍କର ସ୍ୱାମୀ ବନିଥାନ୍ତି ନ୍ୟାୟର ଦେବତା ସ୍ୱୟଂ ଶନିଦେବ। ଶନିଦେବ ବନିଥାନ୍ତି ଆପଣଙ୍କ ରାଶିର ସ୍ୱାମୀ। ତ ଏବେ ଆସନ୍ତୁ ଆମେ ଜାଣିବା ବୃଦ୍ଧଠାରୁ ଛୋଟ ପିଲା ପର୍ଯ୍ୟନ୍ତ ଟାଇମିଂ ଆପଣଙ୍କର କିପରି ରହିଥାଏ। କୁମ୍ଭ ରାଶି ଗୋଟେ ଏପରି ରାଶି ଯାହା ଉପରେ କୌଣସି ବି ଗ୍ରହ ନୀଚ ହୋଇଥାଏ ବା ଉଚ୍ଚ ମଧ୍ୟ ହୋଇଥାଏ। ତ ଯଦି କହିବା ଗୋଟେ ବ୍ୟକ୍ତି ନିଜ ଭିତରେ ସବୁ କନଫିଡେନ୍ସର ଲେବୁଲ ପାଇଥାଏ, ତା ସହିତ ଯଦି ବିଶେଷ ଭାବରେ କହିବା ଆପଣ ଏହା ଜାଣିବା ପାଇଁ ଚେଷ୍ଟା କରନ୍ତୁ କି ଆପଣଙ୍କର ପିଲାବେଳ କିପରି ରହିବ। ଏ ବ୍ୟକ୍ତିଙ୍କର ଯେବେ ପିଲା ବୟସ ଆରମ୍ଭ ହୋଇଥାଏ, ଏମାନେ ତାଙ୍କ ପରିବାର ଲୋକଙ୍କୁ ଏତେ ପ୍ରୋବ୍ଲେମ କରନ୍ତି ନାହିଁ। ତା ସହିତ ରାଗିବା, କାନ୍ଦିବା ଟାଇମରେ, ନ ଶୋଇବା ଟାଇମରେ, ନ ଉଠିବା, ଏସବୁ ଏମାନଙ୍କ ଥାଏ ଦେଖା ଦେଇଥାଏ। ବିଶେଷ ଭାବରେ ଯଦି କହିବା ଚାହେଁ ଏମାନଙ୍କ ପାଇଁ 1 ବର୍ଷ ହେଉ କିମ୍ବା 2 ବର୍ଷର ହୁଅନ୍ତୁ, ଏମାନେ କାହିଁକି ନା ଏସବୁ ଦେଖାଯାଇଥାଏ ଏମାନଙ୍କ ଘର ପରିବାର ସହିତ। ତା ସହିତ ଗୋଟେ ଭଲ ସନ୍ତାନ ଏମାନେ ବିଶେଷ ଭାବରେ ହୋଇଥାନ୍ତି। ଆଉ ଗୋଟେ ଜିନିଷ କହିବୁ କି ଏମାନେ ବହୁତ ଜିଦ୍ଦି ସ୍ୱଭାବର ହୋଇଥାନ୍ତି। ଜିଦ୍ଦି ଏମାନେ ଯେହେତୁ ହୋଇଥାନ୍ତି, ତ ଏମାନଙ୍କ ଜିଦ୍ଦିପଣ ପାଇଁ ଏମାନେ ସବୁବେଳେ କିଛି ନା କିଛି ତାଙ୍କ ଲାଇଫରେ ନୂଆ କରିବା ପାଇଁ ଚେଷ୍ଟା କରନ୍ତି। ସବୁବେଳେ ଆଗକୁ ବଢ଼ିବା ପାଇଁ ବିଶେଷ ଭାବରେ ଏମାନେ ଟ୍ରାଏ କରନ୍ତି, କାରଣ ଏମାନଙ୍କର ଯେଉଁ ଜିଦ୍ଦିପଣ ଏମାନଙ୍କୁ ସବୁବେଳେ ଆଗକୁ ନେବାକୁ ପ୍ରୋତ୍ସାହିତ ସବୁ ଟାଇମରେ ଏମାନଙ୍କୁ ବିଶେଷ ଭାବରେ କରିଥାଏ। କିନ୍ତୁ ଯଦି କହିବା ବହୁତ ଅଧିକ ଜିଦ୍ଦି ନୁହନ୍ତି, ବହୁତ ଅଧିକ କ୍ରୋଧୀ ହୁଅନ୍ତି, କିନ୍ତୁ ବହୁତ ଅଧିକ ଏମାନେ କ୍ରୋଧୀ ହୁଅନ୍ତି ନାହିଁ। ବିଶେଷ ଭାବରେ ଆରମ୍ଭ ଟାଇମରୁ ଜଣାପଡ଼ିଥାଏ କି ଏମାନଙ୍କ ପ୍ୟାଚିଂ ପାୱାର କିପରି ରହିଥାଏ। ଏମାନଙ୍କ ଆକ୍ଟିଭିଟି ବହୁତ ଭଲ ଥାଏ, ଏମାନଙ୍କ ଭିତରେ କନଫିଡେନ୍ସ ଥାଏ, କିନ୍ତୁ ପରିଶ୍ରମ ମଧ୍ୟ ଏମାନଙ୍କ ଭିତରେ ବହୁତ ରହିଥାଏ। ଗୋଟେ ଜାଗାରେ ରହିବା ଏମାନଙ୍କୁ ଆଦୌ ବି ପସନ୍ଦ ନୁହଁ। ଏମାନେ ଗୋଟେ ଜାଗାରେ ରହିବାକୁ ଆଦୌ ବି ପସନ୍ଦ ବିଶେଷ ଭାବରେ କରନ୍ତି ନାହିଁ। ଏହା ସହିତ ଯଦି କହିବା ଏମାନଙ୍କୁ ସବୁବେଳେ ଚାହିଁଥାଏ ଇମ୍ପୋର୍ଟାନ୍ସ, ଏମାନେ ସବୁବେଳେ ଇମ୍ପୋର୍ଟାନ୍ସରେ ରହିବା ପାଇଁ ଚେଷ୍ଟା କରନ୍ତି। ଏମାନଙ୍କୁ ଯିଏ ବି ପ୍ରେମ କରିବ ବା ଭଲ ପାଇବ, ଏମାନେ ଜିଦ୍ଦି ତ ହୋଇଥାନ୍ତି, ଶୀଘ୍ର ହିଁ ଶୀଘ୍ର ସେସବୁକୁ ମାନି ମଧ୍ୟ ଯାଇଥାନ୍ତି। କୌଣସି ବି ଜିନିଷକୁ ନେଇ ମନା କରନ୍ତି ନାହିଁ, କାରଣ ଏମାନଙ୍କର ଚଏସ୍ ବହୁତ ହି ଭଲ ରହିଥାଏ। ଏମିତି ନୁହଁ କି ଏମାନଙ୍କର ବହୁତ ହି ବଡ଼ ଚଏସ୍, ବହୁତ ବଡ଼ ଡିଜାୟାର ରହିଥାଏ। ଏମାନେ ବ୍ୟାଲେନ୍ସ କରିବାର ସକ୍ଷମତା ରଖିଥାନ୍ତି, ବ୍ୟାଲେନ୍ସ କରିଥାନ୍ତି। ପ୍ୟାଚିଂ ପାୱାର ଏମାନଙ୍କ ପାଖରେ ଥାଏ ବିଶେଷ ଭାବରେ। ଏହା ସହିତ ଯଦି କହିବା ସମସ୍ତଙ୍କ ପ୍ରିୟ ହୋଇବା ସହିତ ଟିଚରସିପ୍ର କ୍ୱାଲିଟି ଏମାନଙ୍କ ଭିତରେ ବହୁତ ଅଧିକ ଥାଏ, କାରଣ ଏମାନଙ୍କର କଳା, ଏମାନଙ୍କର ବଡି ଲାଙ୍ଗୁଏଜ, ଏମାନଙ୍କର ସବୁ ଜିନିଷରେ ଆଗୁଆ ହେବା ବିଶେଷ ଭାବରେ ବହୁତ ହି ମହତ୍ତ୍ୱପୂର୍ଣ୍ଣ ରହିଥାଏ। ତା ସହିତ ଯଦି ଆମେ ଏଠି ଆପଣମାନଙ୍କୁ କହିବୁ ବିଶେଷ ଭାବରେ, ତ ସବୁ ଜିନିଷକୁ ଠିକ ରୂପରେ କରିବା ଏମାନଙ୍କ ଭିତରେ ବିଶେଷ ଭାବରେ ଦେଖା ଦେଇଥାଏ। ସବୁ କିଛି କ୍ଷେତ୍ରରେ ଏମାନେ ଆଗକୁ ବଢ଼ାନ୍ତି। ଯବାନୀ ବିଷୟରେ ଯଦି କହିବା ସ୍ଥିତି ବହୁତ ଭଲ ରହିଥାଏ। ନ୍ୟାୟପ୍ରିୟ ବିଶେଷ ଭାବରେ ହୋଇଥାଏ। କାମ ଏମାନେ କରିଥାନ୍ତି, ଇମାନଦାରୀର ସହିତ କାମ କରନ୍ତି। ସବୁକିଛି ଏମାନେ ବିଶେଷ ଭାବରେ ଇମାନଦାରୀର ସହ କରନ୍ତି, ପରିଶ୍ରମ ମଧ୍ୟ କରନ୍ତି। କେହି ବି ଏମାନଙ୍କୁ ଯଦି ଦେଖାନ୍ତି ଏମାନଙ୍କର ହେଲ୍ପ କରନ୍ତି। ଓଭର ଥିଙ୍କିଙ୍ଗର ବହୁତ ଅଧିକ ଶିକାର ହୁଅନ୍ତି, ବହୁତ ଅଧିକ ପଜିଟିଭ ହୋଇଯାଆନ୍ତି। ଏନଜାଇଟି ଏମାନଙ୍କ ଭିତରେ ଦେଖିଥାଏ। ପ୍ରାୟ ଟାଇମରେ ଡିପ୍ରେସନ ବାଡ଼କୁ ବି ଏମାନେ ବିଶେଷ ଭାବରେ ଚାଲି ଯାଇଥାନ୍ତି। ଏ କାରଣରୁ ଯଦି କହିବା କାମ କାର୍ଯ୍ୟ କାରଣରୁ ଏମାନେ ଟେନସନରେ ରୁହନ୍ତି। ଫ୍ରେଣ୍ଡ ସର୍କଲ ଏମାନଙ୍କର ବହୁତ ହି ଭଲ ଥାଏ ନିଜ ଯବାନୀ ଟାଇମରେ। ତା ସହିତ 14-15 ବର୍ଷ ପରେ ଯଦି କହିବା ଏମାନଙ୍କର କୌଣସି ବି କ୍ଷେତ୍ରରେ ପରିବର୍ତ୍ତନ ଆସିଥାଏ, କିଏ ବି ଏମାନଙ୍କୁ ଶୀଘ୍ର ଠକି ଦେଇଥାଏ। ଏମାନଙ୍କ ସହ ଫ୍ରାଙ୍କ ମଧ୍ୟ ପ୍ରାୟ ଟାଇମରେ ହୋଇଥାଏ। ଫ୍ରେଣ୍ଡସିପକୁ ଲିମିଟରେ ରଖନ୍ତୁ, ସେମାନଙ୍କ ସହ ରଖନ୍ତୁ ଯେଉଁମାନେ ବହୁତ ସିରିୟସ୍ ରହନ୍ତି।
असली कथा एमानंकु परे जणा पड़िଥାଏ। बहुत ही प्राक्टिकाली अटंती, सबु जिनिसर शौक रखती, टेक्निकाली हेउ कंपिटिशन रे रहिबा पई चेष्टा करती, दौड़ा दौड़ीर शौक एमानंकु बहुत ही अधिक रही है, बुला बुलीर शौक रही है। किंतु जदि कहिबा किछि लोकंक सह होइଥାଏ, बाकी समस्तंक अधिक हसिबा, अधिक रागिबा, अधिक शो करिबा एमानंकु आदौ एगुड़ा पसंद नुह। एमाने देखि चिंतिकी सबु काम करती। वृद्ध बयस विषय जदि आमे विशेष भाव में कहबा, वृद्ध बयस टिके विपरीत एमाने होइतांती। बहुत ही ज्ञान देवा प्रवृत्तिर एमाने हुअंती, जिद्दी देवा सब प्रवृत्तिर विशेष भाव होइते। जहा एमानंकु कहिबार थाए एमाने से कथा कहितांती, करिबार अछि माने करिबे एमाने विशेष भाव में, नहले एमाने क्रोधित होइतांती। क्रोधित एमानंकु वृद्ध अवस्था बहुत अधिक आसी थाए, तेणु क्रोधी होइतांती। गोड़ संबंधित प्रोब्लेम एमानंकर स्टार्ट होइथे। गोड़ रिलेटेड किछि ना किछि जॉइंट पेन भली प्रोब्लेम रो शिकार एमाने होइथांती। ता सहित जदि कहबा माने ए सबुरे ध्यान रखिकी चलिबे, स्थिति एमानंक पई बहुत भलो रहइबो। वृद्ध अवस्था तो एक्टिव रुहंती, किंतु बहुत अधिक दौड़ा दौड़ी करबा पई एमानंकु बहुत अधिक पड़ी थाए। अन्यक ठारू काम करबा पई एमाने प्राय टाइम रे चेष्टा करंती, बहुत अधिक एमाने कुहंती, किंतु किछि व्यक्ति एमानंक द्वारा फ्रस्ट्रेट होई जांती। वृद्धावस्था रे किंतु छोट पिलांकु बहुत अधिक भल पाई थांती। एमाने स्पिरिचुअली कनेक्टेड मध्य हुअंती, जेपरि जवानी रे न रही थांती। एबे संतान स्थिति विषय जानिबा। पंचम भागर मालिक बनी थांती बुध। तो बुध युवराज पद जेहेतु ग्रहण करि थांती, तो आपणक संतानकर डिजायर बहुत अधिक रही थाए। आमको एया दरकार, एटा मते मिलिगला तो मते सेटा दरकार, ए सब एमानंकु बहुत अधिक देखा जाइଥାଏ। भल जिनिसरो एमाने बहुत अधिक बोर हो जाई थांती। एमानक भितरे पिलालियामी बहुत अधिक रही थाए। पिलालियामी कारणरू एमाने सबुबले चिड़चिड़ा रुहंती, गोटे जिनिस रे एमाने रुहंती नहीं, दौड़ा दौड़ी करंती। खेलकूदर बहुत अधिक शौक रही थाए। ऑनलाइन जिनिस रे मध्ये एमानकर शौक रही थाए। कम्युनिकेशन बहुत भल एमानकर थाए। जहाँ भी जिनिस एमानकर रही थाए, पॉलिटिकली केउठी ना केउठी एमाने जानिबा पई चेष्टा करंती। प्रैक्टिकली बहुत होइतांती एमानक संतान। बहुत अधिक एमाने आगकू सबुबले बढ़िबा पई विशेष भाव में ट्राए करंती। कम्युनिकेशन मार्केटिंग रे एमाने बहुत अधिक शौक रखंती। ता सहित नुआ नुआ जिनिस जहाँ एमानक लाइफ रे चालू थाए, ताकू सबुठारु अधिक शिखिबा जानिबार शौक एमाने विशेष भाव में रखि थांती। एबे जानिबा वैवाहिक जीवन बा मैरिड लाइफ विषय रे। जदि कहिबा मैरिड लाइफ विषय आमे विशेष भाव में, तो 7th हाउस रो मालिक सूर्य जेहेतु बनी थांती, तो राशि मालिक जेहेतु शनिदेव बरंती, बास गोटे कथा एठी आमे आपनको कहबू, आपणक लाइफ पार्टनर को भितर क्रोध होइଥାଏ, केबे केबे अहंकार आसीଥାଏ, किंतु दिल रु सच्चा होइथांती, पॉजिटिव होइथांती, दिल रु बहुत साफ होइथांती। किंतु 7th हाउस रो मालिक सूर्य जेहेतु अटंती, जेउ कारण पई आपणक भितर क्रोध राग आसीबा, पेशेंस लेवल कमी आसीबा, सबु जिनिस रे कमी आसीबा, छोट छोट कथा रे रागिबा, ए सबु विशेष भाव में आपणकर देखा देइଥାଏ। ए सबु निहाती देखा देइଥାଏ। आपण नोटिस करिथिबे लाइफ पार्टनर को भितर गोटे विल पावर आपणक भितर केउठी ना केउठी देखा जाइଥାଏ। कॉन्फिडेंस लेवल आपणकर टिके कमी जाइଥାଏ। लीडरशिप रो क्वालिटी आपणक लाइफ पार्टनर को भितर रहते गुड लुकिंग होइथांती। कहिबार कला बहुत ही भल रही है। केउठी ना केउठी जदि कहिबा, समस्तक सह किछि कुहंती नहीं, समस्तंकु ज्ञान देखांती नहीं, किंतु जदि कहिबा एठी स्थिति बहुत भल रही है। वैवाहिक जीवन विषय जदि कहबा बहुत ही भल रही है, किंतु विदाउट कौनसी रिजन रे एमाने आगकू बढ़िबा पई सबुबले चेष्टा करंती। वैवाहिक जीवन रे बहुत भल रुहंती। टर्निंग पॉइंट मध्ये एमानकर आरंभ हो जाई थाए। ता सहित गोल्डन टाइमिंग पीरियड 27 वर्ष पर एमानकर आरंभ हुए। आउ 37-38 वर्ष भितर एमानकर गोल्डन पीरियड देखा जाई थाए। किछि ना किछि भल जिनिस, किछि ना किछि बहुत भल नुआ, किछि भल करिबा, किछि बहुत भल करिबा एमानक लाइफ रे होई थाए। जेतेबेले माने पछकू मुड़िकी देखंती, ते एमाने देखंती कि केते आगकू एमाने बढ़िचंती। फोकस लेवल मध्ये एमानकर रही थाए। सक्सेस मध्ये एमानकू विशेष भाव में मिली थाए। चाहे क्यारियर रे हो, फाइनेंशियल क्षेत्र रे हो, एमानकू मिली थाए। पर्सनल लाइफ रे मध्ये हो, जो भी जिनिस एमाने चाहि थांती, तो सेमानक जीवन रे निहाती भाव में प्रॉब्लम रो सॉल्यूशन आसी थाए। केमिति लागिला वीडियो लाइक करंतु, शेयर करंतु, चैनल रे न आस्थिले चैनल को सब्सक्राइब मध्ये करंतु। धन्यवाद।